ໃນວັນນີ້ຜົມຈະຕ້ອງຫາໄຮ່ ໄມ່ຮູ້ວ່າພາສາໄທຮຽກວ່າອະໄລ ແຕ່ພາສາລາວຮຽກວ່າຫາໄຮ່. ໄມ້ທີ່ເຮັດເປັນຟືນໄດ້ກໍຈະເຮັດເປັນຟືນ, ອັນໃດທີ່ໄມ່ສາມາດເຮັດເປັນຟືນໄດ້ ເຮົາຕ້ອງຈັບກອງໄວ້ແບບນີ້ ແລ້ວກໍຈູດຖິ້ມ. ຫຼັງຈາກທີ່ຫາໄຮ່ແລ້ວ ຜົມກໍໄດ້ມາຈູດຢູ່ນີ້. ຍາມນີ້ກຳລັງໄໝ້ຢູ່ ຂໍທຳງານກ່ອນ. ແລ້ວຕອນນີ້ຜົມກຳລັງເດີນທາງໄປໄຮ່, ຜົມຈະເດີນທາງດ້ວຍລົດມໍເຕີໄຊ. ແລ້ວຕອນນີ້ຜົມໄດ້ມາເຖິງທີ່ໄຮ່ແລ້ວ. ໃນວັນນີ້ຜົມຈະຕ້ອງຫາໄຮ່ ໄມ່ຮູ້ວ່າພາສາໄທຮຽກວ່າອະໄລ ແຕ່ພາສາລາວຮຽກວ່າຫາໄຮ່. ເອົາລະ ແລ້ວຕອນນີ້ເຖິງເວລາທີ່ຜົມຈະຕ້ອງທຳງານ. ຜົມຈະເລີ່ມຕັ້ງແຕ່ຢູ່ນີ້ລົງໄປຢູ່ລຸ່ມ ເລີ່ມກັນເລີຍ. ໄມ້ທີ່ເຮັດເປັນຟືນໄດ້ກໍຈະເຮັດເປັນຟືນ, ສ່ວນໄມ້ທີ່ເຮັດເປັນຟືນໄມ່ໄດ້ ຈະກອງໄວ້ແລ້ວກໍຈູດຖິ້ມ. ແລະນີ້ສາມາດເຮັດເປັນຟືນໄດ້ ເພາະສະນັ້ນຜົມຈະເອົາປະ. ໜ້າທີ່ຫຼັກຂອງຜົມໃນວັນນີ້ກໍຄື ຜົມຈະຕ້ອງແຍກວ່າອັນໃດທີ່ສາມາດເຮັດເປັນຟືນໄດ້ ແລະອັນໃດທີ່ໄມ່ສາມາດເຮັດເປັນຟືນໄດ້. ນີ້ມັນນ້ອຍເກີນໄປ ໄມ່ສາມາດເອົາເປັນຟືນໄດ້ ເພາະສະນັ້ນຖິ້ມໃສ່ຢູ່ປ່າເລີຍ ແລ້ວກໍຈະທຳງານຕໍ່. ອັນໃດທີ່ໄມ່ສາມາດເຮັດເປັນຟືນໄດ້ ກໍຈະເອົາຖິ້ມແບບນັ້ນ. ໄມ້ຈຳພວກນີ້ສາມາດເຮັດເປັນຟືນໄດ້. ແລ້ວຕອນນີ້ຜົມໄດ້ຫາໄຮ່ເສັດສິ້ນເນີນນານແລ້ວ. ຕໍ່ໄປຜົມຈະຕ້ອງໄປຫາຕໍ່ຢູ່ພຸ້ນ. ຕອນນີ້ເໜື່ອຍແລ້ວ ຂໍພັກຜ່ອນນິດໜຶ່ງກ່ອນ. ຜົມຈະຕ້ອງຂຶ້ນໄປຢູ່ຫັ້ນ ຫຼັງຈາກນັ້ນຕ້ອງໄດ້ຫາລົງມາອີກ. ນີ້ຄືຟືນທີ່ຜົມໄດ້ເອົາປະໄວ້ ແລ້ວກໍຢູ່ຫັ້ນອີກອັນໜຶ່ງ ກໍໜ້າຫຼາຍທີ່ສຸດ ແລະຍັງມີອີກຢູ່ນີ້. ແລ້ວຕໍ່ໄປມີໄມ້ທີ່ສາມາດເຮັດເປັນຟືນໄດ້ ກໍຕ້ອງໄດ້ເອົາປະແບບນີ້ອີກ. ຮາ ເໜື່ອຍມາກ. ໂອ້ ໃນຊ່ວງນີ້ຊາວໄຮ່ຊາວນາຕ້ອງໄດ້ຢູ່ແບບນີ້. ໂອ້ຍ ໂຄດທໍລະມານເລີຍ ໂຄດລຳບາກເລີຍ. ຜົມຂໍດື່ມນ້ຳກ່ອນ. ຫຼັງຈາກທີ່ພັກຜ່ອນແລ້ວກໍຕ້ອງໄດ້ໄປທຳງານຕໍ່. ໃນຄັ້ງນີ້ຜົມຈະເອົານ້ຳໄປນຳ ເພາະວ່າໃນຄັ້ງນີ້ມັນສວຍແລ້ວ ມັນມີແດດອອກມາ ມັນຈະທຳໃຫ້ເຮົາຫິວນ້ຳມາກຂຶ້ນ. ເອົາລະ ຜົມຈະໄປຫາໄຮ່ຕໍ່ ໄປກັນ. ເມື່ອສັກຄູ່ນີ້ຜົມໄດ້ຫາໄຮ່ຢູ່ນີ້ລົງໄປ. ໃນຄັ້ງນີ້ຜົມຈະຕ້ອງຫາລົງໄປຢູ່ນີ້. ເໝືອນເດີມ ໄມ້ທີ່ສາມາດເຮັດເປັນຟືນໄດ້ ເຮົາຕ້ອງເອົາໄປອີກ. ອັນໃດທີ່ໄມ່ສາມາດເຮັດເປັນຟືນໄດ້ ເຮົາຕ້ອງຈັບກອງໄວ້ແບບນີ້ ແລ້ວກໍຈູດຖິ້ມ. ຕອນທີ່ມາຈູດຢູ່ນີ້ ໄຟໄມ່ສາມາດເຂົ້າໄປໄດ້. ແບບນີ້ຍັງມີອີກຫຼາຍໆບ່ອນ. ທຸກໆບ່ອນຜົມຈະເຮັດແບບດຽວກັນ ນັ້ນກໍຄື ຜົມຈະເອົາໄມ້ຈາກນີ້ ແລ້ວຖິ້ມໃສ່ຢູ່ຫັ້ນ ແລ້ວຈຶ່ງຄ່ອຍມາຈູດທີຫຼັງ. ແລ້ວຕອນນີ້ໄດ້ເວລາທີ່ຕ້ອງໄດ້ກິນເຂົ້າສວຍແລ້ວ ເພາະສະນັ້ນຜົມກໍເລີຍມາກິນ. ແຕ່ກ່ອນທີ່ຈະກິນ ເຮົາຕ້ອງລ້າງໜ້າລ້າງຕາກ່ອນ. ດູຊິ ເພາະສະນັ້ນກ່ອນທີ່ຈະກິນ ຜົມຈະຕ້ອງລ້າງໃຫ້ສະອາດກ່ອນ. ໂຄດລຳບາກເລີຍອາຊີບຊາວໄຮ່ຊາວນາ. ເມນູຂອງເຮົາໃນວັນນີ້ຈະມີໄຂ່ສອງຟອງ, ໄຂ່ແບບນີ້ເຂົາເຈົ້າຮຽກວ່າໄຂ່ຈິຫຼີ. ເອົາລະ ຕອນນີ້ຜົມຫິວເຂົ້າແລ້ວ ເພາະສະນັ້ນຜົມຈະກິນເລີຍ. ຫຼັງຈາກທີ່ກິນແລ້ວ ກໍຕ້ອງໄດ້ໄປທຳງານຕໍ່. ນະ ຕອນນີ້ຜົມໄດ້ກິນເຂົ້າແລ້ວ ເພາະສະນັ້ນຜົມຈະໄປທຳງານຕໍ່ເລີຍ. ໄປກັນ. ໂອ້ຍ ອາກາດຮ້ອນມາກ ແຕ່ຈຳເປັນຕ້ອງໄດ້ສູ້ເອົາ. ຫຼັງຈາກທີ່ຫາໄຮ່ແລ້ວ ຜົມກໍໄດ້ມາຈູດຢູ່ນີ້. ຍາມນີ້ກຳລັງໄໝ້ຢູ່ ຂໍທຳງານກ່ອນ. ແລ້ວຕອນນີ້ເຖິງເວລາທີ່ຕ້ອງໄດ້ກັບບ້ານແລ້ວ. ນະ ເວລານີ້ຜົມໄດ້ຢູ່ທີ່ບ່ອນທີ່ຜົມໄດ້ເອົາລົດມໍເຕີໄຊໄວ້. ເອົາລະ ຄລິບນີ້ຂໍຈົບພຽງເທົ່ານີ້. ຖ້າເກີດວ່າຄຸນຊອບຄລິບວິດີໂອແບບນີ້ ກໍຢ່າລືມກົດໄລ ກົດແຊ ແລະກໍກົດຕິດຕາມ. ຄລິບວິດີໂອຕໍ່ໄປຢາກຈະໃຫ້ຜົມຖ່າຍຄລິບວິດີໂອຢ່າງໃດ ກໍຄອມເມັນມາໃຕ້ຄລິບວິດີໂອນີ້. ເໜື່ອຍມາກ ແລ້ວເຈີກັນໃນຄລິບໜ້າ.